ອ້ອມຮອບດ້ວຍພູ ໃນເຂດນີ້ມີແຕ່ພູ. ຄົນຂັບກໍໄດ້ ຈະເປັນຜູ້ຊ່ວຍຄົນຂັບກໍໄດ້ ໂອ້ ນະຄັບ. ສະບາຍດີທຸກຄົນ ສະບາຍດີ ຢູ່ກັບສາລີອີກຄັ້ງໜຶ່ງ. ສາລີກັບຈາກເຂດບ້ານນອກເມື່ອຄລິບຫຼັງນະ. ອັນນີ້ມາກັບເພື່ອນກັບໝູ່ ບາດນີ້ຊິໄປເບິ່ງອັນອີກຈຸດໜຶ່ງນະ. ມື້ນີ້ມາໃນຮູບແບບທ່ອງທ່ຽວ ກໍຄືມີທາງໜ້ານີ້ລະ ສະຖານທີ່ ເສັ້ນທາງທີ່ບໍ່ເຄີຍເຂົ້າມາຈັກເທື່ອ ໃນເຂດເມືອງເຊໂປນນີ້ລະພີ່ນ້ອງ. ຫ່າງຈາກບ້ານຈາກເມືອງສາລີຖືວ່າຫຼາຍກິໂລຢູ່. ໄປເບິ່ງເຂົາແຂ່ງລົດ ເຂົາຈັດງານຂຶ້ນ ໜ້າຈະເປັນຄັ້ງທຳອິດໃນຈຸດນີ້ນະ. ແຕ່ຮູ້ສຶກວ່າຂີ່ລົດນີ້ ໂອ້ ເສັ້ນທາງນີ້ວິວສວຍງາມນະ. ເກັບພາບວິດີໂອນີ້ໃຫ້ FC ໄດ້ຊົມອີກໜຶ່ງບັນຍາກາດ ແຕກຕ່າງຈາກຄລິບເກົ່າ. ມາໃນຮູບແບບແຂ່ງລົດ ເຂົາຈັດງານຂຶ້ນນະ ໜ້າຈະມີຫຼາຍປະເທດບໍ່ມາແຂ່ງກັນ ປະມານນັ້ນແຫຼະ. ສາລີກໍບໍ່ໄດ້ຮູ້ເລື່ອງລາຍລຶກຈົນເກີນໄປ. ໂອ້ ເສັ້ນທາງທຸກຄົນນີ້ ຄົດຄ້ຽວແບບນີ້ເລີຍເດ້. ດຽວໄປຮອດແລ້ວເກັບພາບບັນຍາກາດພີ່ນ້ອງ. ມຸ່ງໜ້າເຂົ້າສູ່ສະໜາມແຂ່ງລົດ. ບັດນີ້ມາຮອດສະໜາມແຂ່ງແລ້ວ. ທາງໜ້ານີ້ເປັນຈຸດທີ່ເພິ່ນຈອດລົດຈອດອັນນັ້ນເດ້. ໂອ້ ພີ່ນ້ອງເອີຍ ເອົາ ບັດນີ້ຕັດພາບຢູ່ພຸ້ນແຫຼະ ຈອດມໍເຕີໄຊ ຫາວິທີຈອດມໍເຕີໄຊກ່ອນ ແຂ່ງລົດເບິ່ງນຳກັນ. ຄັ້ງແລກນະ ສາລີກໍມາຖ່າຍໃນຄລິບລັກສະນະແບບນີ້ນະ. ປົກກະຕິເຂົ້າສູ່ເຂດຊົນນະບົດນີ້ ອ້ອມຮອບດ້ວຍປ່າໃນເຂດນີ້ເດ້. ບັດນີ້ຜູ້ບ່ອນຈອດລົດ ໄປຫາຈອດລົດກ່ອນ. ມີເຄື່ອງເຂົາມາຂາຍພ້ອມ ເປັນຂອງກິນຂອງຢູ່ເດ້. ຝັ່ງນີ້ກໍສັບໝາກປົງ. ດຽວໄປຫາຈອດລົດກ່ອນ. ເປັນບ່ອນຈອດລົດນະທຸກຄົນ ບ່ອນຈອດລົດ ຈອດລົດໄວ້ກ່ອນບັດນີ້. ນີ້ເດ້ ໂອ້ ແລ້ວ ໂອ້ ມໍເຕີໄຊຫຼາຍຄັນຢູ່ເດ້ບັດນີ້. ດຽວເກັບພາບຢູ່ພຸ້ນນະ. ອັນນີ້ຄືທາງນອກເດ້ ມັນຈະເປັນໂຊນທາງນອກນີ້ ເກັບພາບຂ້າງໃນຢູ່ພຸ້ນລະ ໜ້າຈະເຂດນັ້ນລະ. ຊ່ວງເວລາເລີ່ມຄ່ຳມືດ ຄັນວ່າເກັບພາບກໍຊິເກັບຮອດກາງຄືນພຸ້ນລະບັດນີ້. ຕອນນີ້ມີສັບໝາກປົງກ່ອນ. ໂອ້ ຜູ້ບ່າວເພິ່ນສັບມາເບິ່ງ ຜູ້ບ່າວເພິ່ນນີ້ ຄືນັ້ນເນາະ. ເອົາ ຢ້ານນະ ສາລີກໍອັນຕະລາຍແລ້ວບັດນີ້ ອອກໄປກ່ອນ. ໄປ ຕັດພາບຢູ່ພຸ້ນລະ. ທາງໜ້ານະເປັນໂຊນສະຖານທີ່ຈອດລົດໃຫຍ່ພຸ້ນ ທາງພຸ້ນ ຄົນມາຫຼິ້ນ ແລ້ວກໍຄົນທີ່ມາເບິ່ງຈຸດທີ່ເຂົາຈັດງານ. ນີ້ລົດທີ່ແຂ່ງກັນ ລົດປະມານທາງໜ້ານີ້ແຫຼະ. ບັດນີ້ດຽວເກັບພາບຫຼາຍຢ່າງພີ່ນ້ອງ. ອີກໜຶ່ງຄລິບທີ່ມີຄວາມແຕກຕ່າງຈາກຄລິບວິຖີຊີວິດພີ່ນ້ອງ. ມີຄົນຫຼາຍເດ້ ໂດຍສະເພາະຊົນເຜົ່າບຣູຕ່າງໆ ເຂົາມາເບິ່ງເດ້. ສັງເກດເຂົາຍ່າງໄປນີ້ເດ້ ຍ່າງໄປແລ້ວຈອດລົດມໍເຕີໄຊແລ້ວກໍຍ່າງໄປ. ໂອ້ໂທ້ ບັດນີ້ມາຮອດແລ້ວ. ໂອ້ ຄົນຫຼາຍຄືກັນທຸກຄົນນະ. ອັນນີ້ໜ້າຈະເປັນມື້ທີສາມບໍ່ ທີ່ເຂົາຈັດງານຈຸດນີ້ນະ. ບັນຍາກາດມີນ້ອງໆເດັກນ້ອຍປະມານນີ້ ກໍມາຄືກັນ. ໂອ້ ທຸກຄົນ ຖືວ່າເປັນຈຸດດຽວທີ່ມີການຈັດງານໃນຮູບແບບລັກສະນະນີ້ ໃນເຂດເມືອງເຊໂປນ ສະຫວັນນະເຂດ. ເກີດມາດ້ວຍອະໄລດ້ວຍນີ້ ກົວເລື່ອງຄວາມປອດໄພຄັບ ເວລາເຂົ້າໂຄ້ງ ເວລາອະໄລຕ່າງໆເນີ້ຍ ກໍຖືວ່າເປັນຂອງທີ່ລະລຶກ ເອົາແຄ່ຄົນດຽວນະຄັບ ຈະເປັນຄົນຂັບກໍໄດ້ ຈະເປັນຜູ້ຊ່ວຍຄົນຂັບກໍໄດ້ນະຄັບ ເຂົ້າ ປະເທດນີ້ຖືວ່າ ໂອ້ ໄມ້ເດ້ນະ ບໍ່ແມ່ນເຫຼັກເດ້ ເປັນໄມ້. ອໍ ເຈົ້າ ເນາະ ສຳລັບທີມງານເນາະ ນັກແຂ່ງເນາະ ທີ່ສົ່ງເຂົ້າມາເນາະ ຢູ່ໃນການແຂ່ງຂັນລອບນີ້ເນາະ ທີມງານນັກແຂ່ງທຸກລຸ້ນເນາະ. ໄປ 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 ເກັບພາບຢູ່ພຸ້ນລະ. ພາບມຸມສູງນະຈຸດນີ້ນະ. ສະຖານທີ່ທີ່ເພິ່ນຈັດທາງໜ້າເປັນມີວົງເຄື່ອງສຽງພ້ອມ ເປັນບ່ອນເວທີເພິ່ນປະກາດລາງວັນຕ່າງໆ. ລາຍລະອຽດທັງໝົດນະ ສາລີບໍ່ແນ່ໃຈຄືກັນນະ ຂັ້ນຕອນແບບໃດ ເພິ່ນຊິຈັດຈັກມື້. ອັນນີ້ດຽວໄປເບິ່ງບ່ອນເຂົາແຂ່ງກ່ອນ. ໂອ້ ຄົນຫຼາຍເດ້ ເວລາກາງເວັນເດ້. ນີ້ຂ່າວວ່າຊ່ວງກາງຄືນເພິ່ນກໍອັນນັ້ນຄືກັນເດ້ ແຂ່ງຄືກັນ. ໂອ້ ນີ້ເດ ລົດທາງໜ້ານະ ລັກສະນະນັ້ນແຫຼະ. ປາໂທ້ ໂອ້ ບາດນີ້ ດຽວເກັບພາບແຕ່ລະຈຸດນະ ກ່ອນເວລາຊິໝົດ. ມາເບິ່ງທາງນີ້ ນີ້ ມີອີກຄັນໜຶ່ງຍັງບໍ່ຂຶ້ນຢູ່ນີ້. ເປັນເດີ່ນຢູ່ເດ້ ມີລົດຈົກ ມີອັນນັ້ນຫຼາຍໆຢ່າງໃນນີ້. ມັນໜ້າຈະມີຢູ່ສາມປະເທດທີ່ເຂົາມາຮ່ວມໃນງານນະ ແບບນີ້ນະ ງານໃນຈຸດນີ້ນະ ມີຝັ່ງໄທ ແລ້ວກໍມີທາງຫວຽດນາມ ແລ້ວກໍກຳປູເຈຍ ໃນທຸງນະ. ໂອ້ ຊົງໄຊ. ຕົວນີ້ນົກຍູງນະ ມີສາມສີ່ໂຕນີ້ ໜ້າຈະເປັນໂຕແມ່ສອງ ໂຕຜູ້ສອງໂຕ. ໂອ້ ຄັ້ງແລກທີ່ໄດ້ເຫັນນົກຍູງຕົວຈິງໃນສາລີ ກໍບໍ່ຄ່ອຍໄດ້ເຫັນໃດ໋ນົກຍູງ. ນົກຍູງເປັນນົກຊະນິດໜຶ່ງທີ່ຄ່ອນຂ້າງຫາຍາກເດ້ ໂດຍສະເພາະໃນເມືອງລາວເອງນີ້ກໍ ມັນຈະມີບາງແຂວງບາງເມືອງ ແຕ່ວ່າເຂດເມືອງພີນ ຫຼື ເຊໂປນນີ້ ມັນບໍ່ມີນົກອັນນີ້. ເພິ່ນບໍ່ຮູ້ວ່າເພິ່ນເອົາມາແຕ່ໃສມາປ່ອຍ ເປັນແຫຼ່ງທ່ອງທ່ຽວເພິ່ນ. ນົກຍູງທຸກຄົນ. ເອົາເກັບພາບຈຸດອື່ນໄປນຳ. ດຽວຊິຍ່າງຂຶ້ນເຂດເທິງພຸ້ນກ່ອນ ເພາະວ່າຢູ່ພຸ້ນເປັນສະຖານທີ່ສູງ ຄັນຂຶ້ນໄປຮອດແລ້ວຊິເຫັນວິວໝົດເລີຍເດ້ ຢູ່ລຸ່ມນະ ຈະແນມເຫັນວິວໝົດເລີຍ. ອັນນີ້ເປັນທາງຂຶ້ນນະ ຂຶ້ນມາສະຖານທີ່ສູງ. ໂອ້ ຢູ່ລຸ່ມມີສຽງເພງຢູ່ ມຸມນີ້ຈະແນມເຫັນໝົດເລີຍເດ້. ອ້ອມຮອບດ້ວຍພູນະ ເຂດນີ້ມີແຕ່ພູ. ຖືວ່າວິວສວຍງາມອີກຈຸດໜຶ່ງ ຜ່ອນຄາຍທ່ອງທ່ຽວ ດື່ມດ່ຳກັບບັນຍາກາດອ້ອມຮອບດ້ວຍຕົ້ນໄມ້ ເປັນປູກຂອງທຳມະຊາດໃນເຂດນີ້. ຢູ່ລຸ່ມມີເຂົາປະກາດລາງວັນຕ່າງໆເດ້ ແຕ່ສາລີຖ່າຍໃຫ້ເຫັນພໍປະມານນີ້ພີ່ນ້ອງເນາະ. ສຳລັບທາງເວທີທາງໜ້ານີ້ລະ ສາລີຢູ່ຫຼັງເວທີເດ້ຕອນນີ້ເດ້ ແຕ່ວ່າພາບມຸມນີ້ມຸມສູງແນມເຫັນໝົດເລີຍ. ຖ້າວ່າສາລີຖ່າຍຕໍ່ໄປນີ້ ໜ້າຈະເປັນການເກັບພາບແບບມືດໆນະທຸກຄົນ ເນື່ອງຈາກວ່າມັນຮອດເວລາຄ່ຳແລ້ວເດ້ນີ້ເດ້ ທັງພູທັງແສງຕາເວັນກໍໝົດແລ້ວ. ໂອ້ ທາງພຸ້ນທາງຕາເວັນຕົກ ມືດແລ້ວ. ຕົວນີ້ຄືສະໜາມເດ້ ສະໜາມນີ້ ກໍເນັ່ງຊາຍໄວ້. ກາງຄືນນີ້ຈະມີການແຂ່ງບາງມື້ ແຕ່ວ່າມື້ນີ້ນີ້ບໍ່ແນ່ໃຈຄືກັນວ່າຈະມີການແຂ່ງຫຼືບໍ່ ແຕ່ພະຍາຍາມເກັບພາບທຸກຄົນ. ສ່ວນໜຶ່ງທີ່ປະກອບໃນວິດີໂອນີ້ໃນຕອນກາງເວັນ. ດຽວລົງໄປບ່ອນເຂົາປະກາດລາງວັນກ່ອນ ເກັບພາບຢູ່ພຸ້ນກ່ອນ. ຜ່ານຖິ່ນດິນແດນນີ້ ອຸດົມຮັ່ງມີດ້ວຍພູມປັນຍາ ປະດິດຄິດຄົ້ນ ແລະ ທຳມະດາ ກາຍເປັນສິນຄ້າລາຄາແພງ. ຂໍສຽງຕົບມືໃຫ້ນ້ອງມັດທະຍົມດັງໆແດ່. ຄົບແລ້ວຄັບ ຄົບໃຊ່ໄໝ? ໂອ້ ບັນຍາກາດຕອນກາງຄືນ ເພິ່ນຈອດລົດລຽນໄປເລີຍບາດນີ້. ໜ້າຈະຫົກ ຫຼື ເຈັດໄມປະມານນີ້ແຫຼະ ຕາມເບິ່ງນະ. ຊື້ລູກຊີ້ນກ່ອນ ຮອດດອກນີ້ແວະ ເພາະວ່າບໍ່ໄດ້ກິນເຂົ້າ ຕອນເດີນທາງກໍບໍ່ໄດ້ກິນເຂົ້າທຸກຄົນ. ມັນຈະມີຮ້ານບໍລິການຂາຍເຄື່ອງຫຼາຍຢ່າງຢູ່. ໄດ້ຂາຍຢູ່ບໍ່ເອີຍ? ໄດ້ຂາຍດີຢູ່ບໍ່? ໄດ້ຂາຍຢູ່ ໄດ້ຂາຍຢູ່ເນາະ. ໂດຍ ມັນມີຫຼາຍຮ້ານເນາະ ຂາຍເນາະ. ຮອດພຸ້ນ ຊອຍພຸ້ນພີ່ນ້ອງ ແຕ່ວ່າພາບມັນຈະມືດເດ້. ມາແຕ່ກາງເວັນນະ ເກັບພາບບາງຈຸດບາງບ່ອນ ບໍ່ໄດ້ຖ່າຍຕອນເຂົາແຂ່ງຊ້ຳ. ຕອນກາງຄືນຊິໄດ້ຖ່າຍຫຼືບໍ່ ມາບໍ່ທັນເດ້. ໄດ້ແປດໄມ້ ແປດໄມ້ເນາະ. ໂດຍ ໂອເຄຈ້ະ ເພິ່ນເຈົ້າເລີຍເນາະ. ໂອເຄ ໂອເຄ ນີ້ເດ້ ຊື້ລະ ໄມ້ 5000. ດຽວຈັ່ງພາກັນກິນ ແລ້ວກໍຈະອອກຖ່າຍຕໍ່ເດ້ພີ່ນ້ອງ ໃນຊ່ວງ ບັນຍາກາດຕອນກາງຄືນບາດນີ້ ຕະຫຼາດ ຂາຍຂອງກິນຂອງຢູ່ຫຼາຍໆຢ່າງເນາະ. ເຂົາຂາຍໃນລາຄາ 20000 ໝາກ 20000. ຊ່ວງຖ່າຍຄລິບນະ ເລີກ ເຂົາເລີ່ມກັບມາແລ້ວ ໄປຊື້ໝາກຕົວນີ້ກ່ອນ. ໝາກອະງຸ່ນນີ້ເທົ່າໃດກໍ? ບໍ່ ຊື້ນີ້ລະບາດນີ້ ໝາກນີ້ເທົ່າໃດ? 20000. ດຽວສາລີຊິຊື້ອັນນີ້ນະ ເອົາມາກິນຕົວນີ້ນະ. ຊື້ໄຂ່ ໄຂ່ເປັດ ຊື້ໄຂ່ອັນນີ້ກ່ອນ. ໝູສາລີກໍຊື້ ສາລີກໍຊື້ຢູ່ ຊື້ແລ້ວບາດນີ້. ກັບ ກັບ ກັບບາດນີ້. ໂອ້ ມາເບິ່ງບາດນີ້ ຕອນກາງຄືນເພິ່ນກໍຫຼິ້ນອັນນີ້ ສັບໝາກປົງ ຄືວ່າຮິດເລີຍລະ. ຖ້າມີງານບຸນນະ ເພິ່ນຈະຕັ້ງອັນຮ້ານລັກສະນະແບບນີ້ເດ້. ຢ່າງເຊັ່ນບຸນອັນແຂ່ງເຮືອ ຊ່ວງເຮືອ ໃນຄລິບຫຼັງສາລີກໍຖ່າຍຢູ່ ແຕ່ວ່າອັນນີ້ໃນຊ່ວງກາງຄືນ. ຈຸດນີ້ຈຸດດຽວນັ້ນແຫຼະໃນງານ ໃນຈຸດນີ້ນະ. ສາລີຢ້ານກະເດັນໃສ່ຕາແລ້ວທຸກຄົນ. ມັນຊິໂດດໃສ່ຕານີ້ ເບິ່ງແດ່ນີ້. ກັບກ່ອນທຸກຄົນ ບາດນີ້ກັບກ່ອນ ໃນຊ່ວງຖ່າຍຄລິບນະ. ນີ້ຄືຈຸດທີ່ສາລີຖ່າຍ ກໍຄືມີການແຂ່ງລົດ ແຕ່ວ່າມື້ທີ່ສາລີຖ່າຍຕອນນີ້ຄືເປັນມື້ສຸດທ້າຍ ມື້ສຸດທ້າຍກໍຄື ສາລີມາໃນເວລາທີ່ວ່າງານນີ້ຖືວ່າແລ້ວໄດ໋ ກໍເລີຍເກັບພາບໄດ້ບາງສ່ວນ. ພາບບັນຍາກາດລົດ ຊ່ວງທີ່ລຸຍຕົມລຸຍຫຍັງຕ່າງໆ ສາລີບໍ່ໄດ້ຖ່າຍ ເກັບພາບບັນຍາກາດໃນຈຸດນີ້. ບັດໄວ້ເຈີກັນໃໝ່ໂອກາດໜ້າ ຄລິບນີ້ເອົາປະມານນີ້ກ່ອນ.